ନାଁଟା ଆମର ସନାତନ, କହିଦେଉଛେ ଶୁନ। ଜିଲ୍ଲା ମୋର ବୌଦ୍ଧ ମାମୁଁ, ମୁଇଁ ବୌଦ୍ଧିଆ ଜହ୍ନ। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ଆମକୁ ଭଲ୍ ପାଏବ କେ ରସିଆ ପିଲା, ଆମକୁ ଭଲ୍ ପାଏବ କେ ରସିଆ ପିଲା। ମାମୁଁ ଗୋ, ହଏ ଗୋ, ଗାଡ଼ି ଗଲା ନା ରାଉରକେଲା। ହଏ, ହଏ। ଇଟା ଭଲ୍ ପାଏମୁ ପହେଲା ପହେଲା। ହଏ ଗୋ, ଗାଡ଼ି ଗଲା ନା ରାଉରକେଲା। ଆର୍ ତମ ନିନିକେ ଭଲ୍ ପାଏମୁ ପହେଲା ପହେଲା। ଇଟା ଭଲ୍ ପାଏମୁ ପହେଲା ପହେଲା। ହେ ପିଲାକେ ଦେଖୁଛୁ, ଏନ୍ତା ପିଲା ପୁରା ବଡ଼ା ଉତ୍ପାତିଆଟା। କେନ୍ ପିଲା? ହେ ଦିନ ଆମର ଖଡ଼ା ହେଇ। ଘଣ୍ଟି। ଘଣ୍ଟି ହଲୋ। ଏଟା ଘଣ୍ଟି କେଁ? ସେକେଣ୍ଡଟା କେଁ? ମାମୁଁ ଗୋ, ନାଁଟା ଆମର ସନାତନ, କହିଦେଉଛେ ଶୁନ। ଜିଲ୍ଲା ଆମର ବୌଦ୍ଧ ମାମୁଁ, ମୁଇଁ ବୌଦ୍ଧିଆ ଜହ୍ନ। ନାଁଟା ଆମର ସନାତନ, କହିଦେଉଛେ ଶୁନ। ଜିଲ୍ଲା ଆମର ବୌଦ୍ଧ ମାମୁଁ, ମୋର୍ ଗୁରୁ ନାଁ ବିପିନ। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ମୁଇଁ ଯାଉଥିଲେ ଚାଲି, ହାୟ ଫୁଟୁଥିସି ମଲି। ମତେ ଭଲ୍ ପାଏବ କେ ରସିଆ ପିଲା। ମାମୁଁ ଗୋ, ଆରେ ଗାଡ଼ି ଗଲା ନା ରାଉରକେଲା, ଭଲ୍ ପାଏମୁ ପହେଲା ପହେଲା। ଆରେ ଗାଡ଼ି ଗଲା ନା ରାଉରକେଲା, ଭଲ୍ ପାଏମୁ, ଭଲ୍ ପାଏମୁ, ଭଲ୍ ପାଏମୁ ପହେଲା ପହେଲା। ନନି ଲୋ, ମାମୁଁ ଘରେ ନାଁ ଗାଁ ପଚାରିଥିଲେ, ନାଁ ଗାଁ କହିଦେଲା। ଆର୍ ହେଲା କେନେ ଯେ ପଚରା ତ ଲୋ? ମାମୁଁ ଗୋ! ଏ ମୋର୍ ବହୁ ନାଁ ହେଲା କି ନାଇଁ ଗୋ? ଆଗ ଶୁନ ତ। କାଁ ହେଲା କହ ତ। ଭୋଟର କାର୍ଡ ନେଇ ଚଲବାର ତମର ବହୁକେ କହ। କେନ୍ଟା ଚଲୁଛି? ଆଧାର କାର୍ଡ ନା ଟିକେ କହେବେ। ଆଧାର କାର୍ଡ ବଏଲେ କେନ୍ଟା ଗୋ? ହେଟା ବି ନାଇଁ ଶୁନବା ବାକେ। ନାଇଁ ଗୋ ପିଲା। ଏ ମା, ଇନର୍ ନା କହେବେ। କାଁ ବୋଲୁଛନ୍ ଲୋ? ହେଲା ନାଇଁ ହେଲା ଲୋ, ଆଧାର କାର୍ଡ ବଏଲେ ଇନରଟା। ଇନର୍ ନା ଫେର୍ ଶୁନବେ। ମାମୁଁ ଘରେ ଏବେ ବହୁତ ଚାଲାକିଆ ହେଲେ ନ। ସତେ ଇନରଟା ଶୁନବ ମାମୁଁ? ଏ ମା, ତମର ଅରିଜିନାଲଟା କହ ପୁତା। ଯଦି ଇନର୍ ନା ଶୁନବା ଲାଗି ଚାହୁଁଛ ବଏଲେ, ମୋର୍ ନାଁ ହଉଛେ ରାଧିକା। ମୋର୍ ନାଁ ରାଧିକା ଗୋ ମାମୁଁ। ସତେ? ହଏ ଗୋ। ଏ ମା, ହେନ୍ତା କହେଲେ ନାଇଁ ଚଲେ। କେନ୍ତା କହେଲେ ଚଲବା ସେ? ଏ ମା, ରାଧିକା ପୁରା ଗୁଟା ଗୁଟା ବୁଝେଇ ଦିଅ। ଗୁଟା ଗୁଟା ବୁଝାବାକେ ପଡବା। ହଏ, ହଏ। ନନି ଲୋ, ବୁଝେଇ ଦେମା ତାହେଲେ। ଆର୍ କେଡ଼େ ସରଧା ମୋର୍ ନାଁଟା ରାଧା ମା। ଆର୍ କେଡ଼େ ସରଧା ମୋର୍ ନାଁଟା ରାଧା ମା। ଗୋ ନାଇଁ ଜାନି ବୋଇଲେ ଜାନ। ଆରେ ପିଲାରେ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ଇ ମୋର୍ ନାଁ ଦେଇଥିଲେ ରାମ। ସତେ ବୋଲବେ କା ପୁତେ? ମାମୁଁ ଗୋ, ଇ ଦୁନିଆରେ ସମସ୍ତେ ଜାନିଛନ୍ ଯେ ଦ୍ୱାପର ଯୁଗରେ ରାଧା ଦେବୀଙ୍କୁ ରାଧା ବୋଲି ଦୁର୍ବାସା ଋଷି ନାଁ ଦେଇଥିଲେ ବୋଲି ସମସ୍ତେ ଜାନିଛନ୍। କିନ୍ତୁ ଆଜି ମୁଇଁ ଗୁଟେ ନୂଆ ପରିଚୟ ଦେମି ଗୋ ମାମୁଁ। ଏ ମା, ନୂଆଟା କହିଦେବୁ ତା। ଆର୍ ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ। ଆର୍ କେଡ଼େ ସରଧା ମୋର୍ ନାଁଟା ରାଧା ମା। କେଡ଼େ ସରଧା ମୋର୍ ନାଁଟା ରାଧା ମା। ମାମୁଁ ଗୋ ନାଇଁ ଜାନି ବୋଇଲେ ଜାନ, ପିଲାରେ ନାଇଁ ଜାନି ବୋଇଲେ ଜାନ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ନନି ଲୋ, ପାତାଳପୁରରେ ବାସୁକି ଆର୍ ସୁବଳା ବୋଲି ରଜା ରାନୀ ଦୁଇଟା ଥିଲେ। ଆର୍ ପାତାଳୀ ବାସୁକି ସୁବଳା ବୋଲି ଦୁହେଁ ଥିଲେ ରଜା ରାନୀ। ଆର୍ ପାତାଳୀ ବାସୁକି ସୁବଳା ବୋଲି ଦୁହେଁ ଥିଲେ ରଜା ରାନୀ। ମାମୁଁ ଗୋ, ଯୁଡ଼େ ଥିଲେ ରଜା ରାନୀ। ହେଲେ ବଡ଼ଖା ନାନୀ ମୋର୍ ପମିଡ଼ା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରଶେଳୀ। ଆର୍ ବଡ଼ଖା ନାନୀ ମୋର୍ ପମିଡ଼ା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରଶେଳୀ। ପାତାଳୀ ବାସୁକି ସୁବଳା ବୋଲି ଯୁଡ଼େ ଥିଲେ ରଜା ରାନୀ। ମାମୁଁ ଗୋ, ଦୁହେଁ ଥିଲେ ରଜା ରାନୀ। ବଡ଼ଖା ନାନୀ ମୋର୍ ପମିଡ଼ା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରଶେଳୀ। ଆର୍ ବଡ଼ଖା ନାନୀ ମୋର୍ ପମିଡ଼ା ତାର୍ ନାଁ, ମୋର୍ ନାଁଟା ଚନ୍ଦ୍ରଶେଳୀ। ମାମୁଁ ଗୋ, ବାସୁକି ଆର୍ ସୁବଳାଙ୍କର ଔରସରୁ ଯେନ୍ ଆମେ ଦୁଇଟା ଭଉଣୀ ଜନ୍ମ ହେଲୁ, ମୋର୍ ବଡ଼ଖା ନାନୀର୍ ନାଁ ହଉଛେ ପ୍ରମିଳା, ଆର୍ ମୋର୍ ନାଁ ହେଇଥିଲା ଚନ୍ଦ୍ରଶେଳୀ ଗୋ ମାମୁଁ। ହେଲେ ବନି ଲୋ, ମୋର୍ ବଡ଼ଖା ନାନୀ ପ୍ରମିଳାକେ କିଏ ବିହା ହେଲା ଜାନିଛ? ଆର୍ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ସେ ପ୍ରମିଳାକେ ଇନ୍ଦ୍ରଜିତ ବିବାହ ହେଲା। ଆମର୍ ତ ବୁଡ଼ି ଗଲା ସନମାନ, ଆମର୍ ତ ବୁଡ଼ି ଗଲା ସନମାନ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ମୋର୍ ନାଁ ଦେଇଥିଲେ ରାମ। ମାମୁଁ ଗୋ, ବିଧିର ବିଡ଼ମ୍ବନା ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ସେଇ ବ୍ରହ୍ମାପୁତ୍ର ଦେବର୍ଷି ନାରଦ ସ୍ୱର୍ଗପୁର ବୁଲଲେ, ମର୍ତ୍ତ୍ୟପୁର ବୁଲଲେ, ଆର୍ ବୁଲି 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 ଆସିକରି ପାତାଳପୁରରେ ପହଞ୍ଚିଗଲେ। ହଁ, ହଏ। ଯେତେବେଳେ ପାତାଳପୁରରେ ପହଞ୍ଚିଲେ, ସେନୁ କେନ୍ତା ହେଲା ଜାନିଛ? କେନ୍ତା ହେଲା? ହାତେ ଗୋଟେ ବର୍ଣ୍ଣମାଳାଟେ ଧରିଥିଲେ ଗୋ ମାମୁଁ। ଆର୍ କେନ୍ତା କଲେ ଜାନିଛ ଲୋ ବନି? ନାରଦ ମହର୍ଷି ଆସଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ନାରଦ ମହର୍ଷି ଆସଲେ ମତେ ଆର୍ ଦେଲେ ଗୁଟେ ଫୁଲର ହାର। ମାମୁଁ ଗୋ, ଦେଲେ ଗୁଟେ ଫୁଲର ହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ବୁଝୁ ତାହାତେ ବାରମ୍ବାର। ସେ ରାମଚନ୍ଦ୍ର ଦିନେ ତୋର ପତି ହେବେ, ବୁଝୁ ତାହାତେ ବାରମ୍ବାର। ନାରଦ ମହର୍ଷି ଆସଲେ ମତେ ଆରେ ଦେଲେ ଗୁଟେ ଫୁଲର ହାର, ମାମୁଁ ଗୋ ଦେଲେ ଗୁଟେ ଫୁଲର ହାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ବୁଝୁ ତାହାତେ ବାରମ୍ବାର। ରାମଚନ୍ଦ୍ର ଦିନେ ତୋର ପତି ହେବେ, ବୁଝୁ ତାହାତେ ବାରମ୍ବାର। ନନିଲୋ, ସେହି ବ୍ରହ୍ମାପୁତ୍ର ଦେବର୍ଷି ନାରଦ ମତେ କହିଲେ କି, ଗୋ ଚନ୍ଦ୍ରସେଣୀ, ଇ ବର୍ଣ୍ଣମାଳାଟା ନିଅ, ଇ ବର୍ଣ୍ଣମାଳା ଧରିକରି ଇ ବୃକ୍ଷ ମୂଳରେ ତମେ ତପସ୍ୟା କରୁଥା ଯେ ରାମଚନ୍ଦ୍ର ଭଗବାନଙ୍କୁ ତୁମେ ଦିନେ ନା ଦିନେ ପତି ରୂପରେ ପାଇବ ବୋଲି ଯେତେବେଳେ କହିଲେ, ସେ ବ୍ରହ୍ମାପୁତ୍ର ଦେବର୍ଷି ନାରଦଙ୍କର କଥା ମାନିକରି ଆର୍ ବୃକ୍ଷ ମୂଳେ ବସି ତପସ୍ୟା କରୁଥା। ବୃକ୍ଷ ମୂଳେ ବସି ତପସ୍ୟା କରୁଥା, ଶ୍ରୀରାମଙ୍କୁ କରି ଧ୍ୟାନ, ଆମକୁ ଶ୍ରୀରାମଙ୍କୁ କରି ଧ୍ୟାନ। ତ୍ରେତା ଯୁଗରେ ପାତାଳପୁରେ ବନା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ବନା ଦେଇଥିଲେ ରାମ। ସେନୁ ଫେର୍ କେନ୍ତା ହେଲା ଜାନିଛ ଲୋ ବନି? ଏ ନନି, ଦୈବର ଘଟ ସୂତ୍ର ଅଟଇ ବିଚିତ୍ର। ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା ବନି? ସେ ବୃକ୍ଷ ମୂଳରେ ବସିକରି ଯେତେବେଳେ ପାତାଳପୁରରେ ମୁଇଁ ତପସ୍ୟା କରୁଥିଲି, ସେନୁ କେନ୍ତା ହେଇଛେ ଦେଖ ତ ବନି। ଆର୍ ରାମ ଲକ୍ଷ୍ମଣଙ୍କୁ ମାରିମି ବୋଲି ସେ ମହିରାବଣ ଆଣିଥିଲା। ରାମ ଲକ୍ଷ୍ମଣଙ୍କୁ ମାରିମି ବୋଲି ସେ ମହିରାବଣ ଆଣିଥିଲା। ମାମୁଁ ଗୋ, ମହିରାବଣ ଆଣିଥିଲା। ଆର୍ ପତି ରୂପେ ଆଜି ପାମି ବୋଲି କିଣୁଥିଲି ବରଣମାଳା। ମାମୁଁ ଗୋ, ରାମ ଲକ୍ଷ୍ମଣଙ୍କୁ ମାରବାର୍ ଲାଗି ମହିରାବଣ ପାତାଳପୁରକେ ଆଣିଥିଲା। ହଏ, ହଏ। ମତେ ତ ବ୍ରହ୍ମପୁତ୍ର ଦେବର୍ଷି ନାରଦ କହିକରି ଯାଇଥିଲେ। ଯେତେବେଳେ ରାମଚନ୍ଦ୍ର ଭଗବାନଙ୍କୁ ମୁଇଁ ଦେଖିଦେଲି, ହଏ, ହଏ। ଭାବଲି କି ଆଜି ମୋର ତପସ୍ୟାର ଅନ୍ତ ଘଟଲା, ଆଜି ମୋର ମନସ୍କାମନା ପୂର୍ଣ୍ଣ ହେଲା, ଆଜି ରାମଚନ୍ଦ୍ର ଭଗବାନଙ୍କୁ ମୁଇଁ ପତି ରୂପରେ ପାଇମି ବୋଲି। ନନିଲୋ, ପତି ରୂପେ ପାଇମି ବୋଲି ମନରେ କେତେ ଉତ୍ସାହ ଉଦ୍ଦୀପନା ଜାଗ୍ରତ ହେଉଥିଲା। ହେଲେ କାହେ କରମି ଗୋ ମାମୁଁ, ମୋର କରମ ତ ଫଟାଟା। ଆରେ କାହେ କରମି ମାମୁଁ ସେ ବରଣମାଳାକେ, କାହେ କରମି ମାମୁଁ ସେ ବରଣମାଳାକେ ଛିଡ଼େଇ ଦେଲା ହନୁମାନ, ମାମୁଁ ତ ଛିଡ଼େଇ ଦେଲା ହନୁମାନ। ତ୍ରେତା ଯୁଗରେ ପାତାଳପୁରେ ବନା ଦେଇଥିଲେ ରାମ। ତ୍ରେତା ଯୁଗରେ ପାତାଳପୁରେ ବନା ଦେଇଥିଲେ ରାମ। ନନିଲୋ, ଯେତେବେଳେ ହନୁମାନ ମୋର ବର୍ଣ୍ଣମାଳାକେ ଛିଡ଼େଇ ଦେଲେ, ମୁଇଁ କ୍ରୋଧରେ ଜର୍ଜରିତ ହେଇଗଲି, ରାଗରେ କମ୍ପମାନ ହେଇଗଲି। ଆର୍ ସେହିଦିନ ସେ ହନୁମାନକୁ ଅଭିଶାପ ଦେଲି। କାଁ ବୋଲି ଲୋ? ଏ ବୋଲି, ଗୁଟେ କଥା ଲୋ। କାଣା ଲୋ? ସମସ୍ତଙ୍କର ମନରେ ପ୍ରଶ୍ନବାଚୀ ସୃଷ୍ଟି ହେସି। କାଣା ଲୋ? କାଁ ବୋଲି ଜାନିଛ? ଯେ ସ୍ୱୟଂ ରାଧା ଦେବୀଙ୍କର ପତି କାହିଁକି ଗୁଟେ ନପୁଂସକ? ସେ କାହିଁକି ଗୁଟେ ନପୁଂସକ ହେଇ ଚନ୍ଦ୍ରସେନା ରୂପରେ ଜନ୍ମ ହେଲେ? ନନିଲୋ, ତାର କାରଣ ଅଛେ ଲୋ ବନି। ସତେ କେଁ? ଇନେ ସେ ରହସ୍ୟମୟ କଥା ଅଛେ। କାଣା ଲୋ? ସେଇ ପାତାଳପୁରରେ ରାମଚନ୍ଦ୍ର ଭଗବାନଙ୍କୁ ପତି ରୂପରେ ପାଇବାର ଲାଗି ମୁଇଁ ଯେନ୍ ତପସ୍ୟା କରୁଥିଲି, ମୋର ବର୍ଣ୍ଣମାଳାକେ ଛିଡ଼େଇ ଦେଲେ ବୋଲି ହନୁମାନକୁ ଅଭିଶାପ ଦେଲି। କାଁ ବୋଇଲି? ରେ ହନୁମାନ! ରାମଚନ୍ଦ୍ର ଭଗବାନକୁ ପତି ରୂପେ ପାଇବାର ଲାଗି କେତେ ତପସ୍ୟା କରୁଥିଲି। ଆଜି ତମେ ମୋର ବର୍ଣ୍ଣମାଳାକେ ଛିଡ଼େଇ ଦେଲ। ଆଜି ମୁଇଁ ଅଭିଶାପ ଦେଉଛେ ଯେ ତୁଇ ଦ୍ୱାପର ଯୁଗର ଗୁଟେ ନପୁଂସକ ହୋଇ ଜନ୍ମ ହେବୁ ବୋଲି ସେହି ଦିନ ହନୁମାନକୁ ମୁଇଁ ଅଭିଶାପ ଦେଇଥିଲି। ଯେନ୍ତା ମୁଇଁ ହନୁମାନକୁ ଅଭିଶାପ ଦେଲି, ହନୁମାନ ବି ମତେ ଅଭିଶାପଟେ ଦେଲେ। ସେ ବୋଇଲେ କି, ଗୋ ଚନ୍ଦ୍ରସେଣୀ, ତମେ ଯଦି ମତେ ଅଭିଶାପ ଦଉଛ, ମୁଇଁ ଯଦି ଦ୍ୱାପର ଯୁଗରେ ନପୁଂସକ ହୋଇ ଜନ୍ମ ହେମି, ସେହି ଯୁଗରେ ତମେ ହିଁ ମୋର ପତ୍ନୀ ହେବ ବୋଲି ସେହି ଦିନ ମତେ ଏହି ପାତାଳପୁରରେ କହିଥିଲେ। ଯେତେବେଳେ ଦୁଇ ଜଣ କଳି ଗଣ୍ଡଗୋଳ ହେଉଥିଲୁ, ରାମଚନ୍ଦ୍ର ଭଗବାନ ଚନ୍ଦ୍ରସେଣୀ ଆଉ ହନୁମାନଙ୍କର କଳି ଗଣ୍ଡଗୋଳକେ ସମାଧାନ କରିଦେଲେ। ଆର୍ ସେହି ସମୟରେ, ସେହି ଦିନ ମତେ ପାତାଳପୁରରେ ରାଧା ବୋଲି ନାଁ ଦେଇଥିଲେ। ବେଶ, ବେଶ। ନାଇଁ କାଁ ଗୋ ମାମୁଁ? ଯେ ଶୁନ ଫେର୍ କେନ୍ତା ହେଲା ଜାନିଛ? କେନ୍ତା ହେଲା? ଏ ପିଲା, ମାମୁଁ ଗୋ, ସେହି ଦିନ ମାନେ ହନୁମାନ